ဟုတ်ကဲ့မိတ်ဆွေများအားလုံးပဲမင်္ဂလာပါ။နှွေဦးသတင်းများကဏ္ဍမှကျေဇူးလိုက်ပါရစေ။မိတ်ဆွေတို့အနေနဲ့နှွေဦးသတင်းများကိုစင်စစ်မှတ်ပြက်ကြည့်ရှုနိုင်ရန်အတွက် Subscribe လေးများအင်ဦးဆုံးလှုပ်ထားပေးကြပါလို့တောင်းဆိုချင်ပါတယ်ခင်ဗျ။ဟုတ်ကဲ့အခုတင်ဆက်ပေးမယ့်အကြောင်းအရာကတော့ကိုနိုင်နိုင်အောင်နဲ့တတတို့နှွေဦးကြီး COC သတ်မှတ်မှုကိစ္စအခြေအနေပြောကြပါပြီတဲ့။အရန်နားထောင်အောင်ကောင်းလေသည်မင်္ဂလာပါရှင်အခုအကြောင်းအရာနဲ့ပတ်သက်တဲ့ဗီဒီယိုဖိုင်ကိုတော့အနောက်မှာတင်ဆက်ပေးထားတာဖြစ်တာမို့ဝင်ရောက်ကြည့်ရှုဝေဖန်သုံးသပ်ပေးကြပါအောင်ရှင်โอเคမင်္ဂလာပါလက်ခံပေးတာကျေးဇူးတင်ပါတယ်ဟုတ်ကဲ့ပါဟုတ်ကဲ့အဲ့ကဟုတ်ကဲ့ဘယ်နာကနေပြောနေတာတော့ဟယ်လိုဟယ်လိုဟုတ်ကဲ့အကြောင်းလက်ရှိရှိနေတဲ့ data ကနေဆွေးနွေးကြည့်အောင်ဗျာကြားလားကျွန်တော်ပြောရင်ကြားလားတောင်းကိုပြန်ဆင်းပါဟုတ်ကဲ့ကွယ်ဟုတ်ကဲ့ကွယ်ကွယ်ဟုတ်ကဲ့ကွယ်ဟုတ်ကဲ့ဟုတ်ကဲ့ကွယ်ကျန်တယ်ကျန်တယ်ဟုတ်ပြောပြဟုတ်ပြောပြဟုတ်ကဲ့ပြောပြဟုတ်ကဲ့အခုကျွန်တော်ထပ်တော့ကြီးမှာပေါ့ဗျာအခုအကိုရှိနေတဲ့ data ကနေပြီးကျွန်တော်ဆွေးနွေးကြရအောင်အခုတော်လည်းရေးကိစ္စနဲ့ပတ်သက်ပြီးမှပြောဆိုနေတာတွေကိုအကိုအနေနဲ့ကအခုလက်ရှိတောင်ပိုင်းမှာလားတောင်ပိုင်းမှာဆိုရင်တော့ဒါဘယ်တရင်တက်ဖွဲ့ကလဲပေါ့အဖွဲ့စည်းတစ်ခုကိုဒါအကိုခုနကပြောသွားတဲ့အတိုင်းပေါ့ဘယ်လိုဖွဲ့စည်းတည်ဆောက်ထားတာလဲပြည်သူတွေအားကိုရမဲ့တော်လည်းရေးလက်နက်ကင်အဖွဲ့စည်းတစ်ခုအဖြစ်ရည်တည်ဖို့ဟာဘယ်လိုဖွဲ့စည်းတည်ဆောက်ထားတာလဲပေါ့ပြည်သူကိုတော့ပြောကောင်းယုံနဲ့ပြောနေမြနဲ့မပြီးဘောလက်တွေ့ကြကြဘလို့တိဆောက်ထားလဲဘလို့ပြင်ဆင်ထားလဲပေါ့ဒါလေးမိတ်ဆက်ပေးပါတခါတည်းဖြေပေးလိုက်ဆိုလိုချင်တာကဖေဖော်ဝါရီလ10ရက်နေ့ကစပြီးကျွန်တော်ကြေညာချက်ထုတ်ခဲ့တယ်ဆောလာကျွန်တော်လိုင်းဟိုမှာတင်ထားတယ်ဒီလားခင်ဗျားတို့စန္ဒပြကောင်းနေတဲ့အချိန်ဟာလေ UNR ကစတင်ထားတယ်အဲ့အချိန်ကဝိုင်းဆဲကြတယ်ကျွန်တော်တို့ဒီလားခင်ဗျားကဘယ်တက်ဖွဲ့ရဆိုတာကျွန်တော်စိတ်ဝင်စားဘူးဘောကျွန်တော်ထပ်ပြောပြမယ်နော်အကိုလက်နဲ့လက်နဲ့ကျွန်တော်စိတ်ဝင်စားဘူးဟုတ်လားလက်နဲ့လမန်းကိုအဲ့ဒါမှားနေပြီကိုလက်တော်လည်းရေးအတွက်ပြည်သူအတွက်လက်နဲ့ကင်ထားရဲဆိုလို့ရှိရင်ဒါပြည်သူတွေအားကိုရမယ်ပြည်သူကာကွယ်ရေးတက်မလို့အဖွဲ့စည်းတစ်ခုဖြစ်လာဖို့အတွက်အကိုအခိုင်အမာစနစ်တကျတည်ဆောက်ဖို့လိုအပ်တယ်လေအတမန်ရိုးကြလက်နဲ့ကင်ပြီးပြောကောင်းယုံများတက်ပြောနေလို့မရဘူးလေအဲပြောကောင်းယုံများတက်ပြောနေပြီးတော့မှတကယ်တည်ဆောက်နေတဲ့အဖွဲ့စည်းကြီးတွေနဲ့ပတ်သက်ပြီးမှဝေဖန်နေတာဆိုတော့အဲဝေဖန်တဲ့အပိုင်းမှာလူတိုင်းဝေဖန်ခွင့်ရှိတယ်ဝေဖန်တာကိုလက်ခံတယ်အဲလက်တွဲကြကြအကိုဘယ်လိုတိဆောက်ထားလဲအကိုဒါချီရနေထုတ်ပြန်တယ်ဆိုတော့ဒါဘယ်အဖွဲ့စည်းကနေထုတ်ပြန်တာလဲပေါ့နော်အဲ့ဒါ UNI အနေနဲ့ထုတ်ပြန်တယ်အဲ့ UNI အနေနဲ့ထုတ်ပြန်ပြီးတော့ကျွန်တော်တို့အဲ့ဒီ23ရက်နေ့မှာပဲကျွန်တော်တို့အခြေခံစစ်တင်တာကိုမကွေးရဲ့စကိုင်းရဲ့မန္တလေးရဲ့ရန်ကုန်ရဲ့ပဲခူးကရဲဘော်အင်အား38ယောက်တပ်မှုတင်တာကိုပြောလိုက်တယ်အဲ့တော့ဆိုလိုချင်တာကလေခင်ဗျားကျွန်တော်ပြောပြရမယ်သိလားတော်လန်ရေးဆိုတာဘယ်လိုလုပ်ရတာလဲခင်ဗျားအရင်ပြောပြကျွန်တော်တော်လန်ရေးဆိုတာဘယ်လိုလုပ်ရတာခင်ဗျားကျွန်တော်အရင်ပြောပြတော်လန်ရေးဆိုတာဘယ်လိုလုပ်ရတာလဲဆိုတော့အခုတော်လန်ရေးမှာအခုဘယ်လိုအပိုင်းကိုတာဝန်ယူထားလဲပေါ့တာဝန်သိနိုင်ငံသားတရားအနေနဲ့ဘယ်လိုအပိုင်းကိုတာဝန်သိရဲ့အနေနဲ့လက်ခံယူထားလဲဆိုတာကိုနားလည်ဖို့ကြွယ်ပြဖို့လိုအပ်တယ်အကိုဆိုလို့ရှိရင်ဒါမြေပြင်မှာလက်နက်ကင်နဲ့လက်နက်ကင်တော်လန်ရေးတမားတယောက်ဖြစ်တဲ့အတွက်အပြည်သူတွေအားထားရမယ့်လက်နက်ကင်အဖွဲ့အစည်းတစ်ခုဖြစ်လာဖို့ဘလို့ကြီးမန်းထားတယ်ဘလို့ပြင်ဆင်တည်ဆောက်ထားလဲဒါကိုပြည်သူတွေမိတ်ဆက်ပေးဖို့လိုအပ်တယ်အခုလက်ရှိ MUG MOD ကနေပြီးမှတည်ဆောက်နေတဲ့ပြည်သူကာကွယ်ရေးတပ်မတော်လက်ရှိကတော့ MOD လက်အောက်ကနေပြီးမှအစီအမံကိုကဲတာပေါ့နော်ဒီမှာ data အလိုက်စစ် data အလိုက်စစ်တိုင်းအလိုက်တပ်မဟာအလိုက်လဲဒါကြော COC ချင်းအောင်ကော်မန်တည်ဆောက်နေတယ်ပေါ့ဒီဘိုင်းမှာဒီအပိုင်းမှာကလည်းဘာကြောင့်တိဆောက်ရလဲဆိုတာမြေပြင်မှာလက်နက်ကင်တဲ့အဖွဲ့အစည်းတိုင်းကဒီသဘောတရားကိုနားလည်လိုက်မယ်ပေါ့နော်အခုအနေနဲ့ဒါမြေပြင်မှာဘလို့တိဆောက်ထားလဲပေါ့နော်ဒါအောင်ပြည်သူကိုမိတ်ဆက်ပေးဖို့လိုအပ်တယ်အဖွဲ့ဝေဖန်ပိုင်ခွင့်ရှိတယ်ဝေဖန်တဲ့နေရာမှာဝေဖန်ရေးသမားတက်ဝေဖန်ရေးသမားတယောက်ပဲဆိုလို့ရှိရင်ဝေဖန်ပိုင်ခွင့်ရှိတယ်ရပြီပြောမယ်နော်မင်းတို့သွားတဲ့ COC သွားတဲ့မတိုင်ခင်မှာ CA စီမံချက်မင်းတို့လက်ရှိသွားနေတဲ့ CA စီမံချက်ဘယ်သူထုတ်ပေးလိုက်လဲဆိုတာသိလားမင်းတို့အခုလှုပ်ချင်နေတဲ့တော်လာရေးယူတစ်စုံလုံးစီရေးစီမံချက်ဆိုတော့နားလဲလားစီရေးစီမံချက်မှာဆိုတာကပူပေါင်းဆောင်ရွက်ရတာလေလက်ရှိမှာအမျိုးကြီး MOD ကနေပြီးမှတော်လန်ရေးကိုဒါတစ်ဖက်သေးဥဆောင်နေတာမဟုတ်ဘူးမဟာမိတ်အီယာအိုတွေနဲ့လက်သွဲပ
ผู้บ้านสองยูนิราพี่เดียวตัวมีเพียงสี่ยี่อะไรมีเพียงพันสี่บ่งเนี่ยมีเพียงมีเพียงกู้เกย์ยี่ไม่ซีซีมูไม่น่ากันมูผิวผิวหาชาเป้มูเรามามีเด็ดด่างกันแต่ยังอีอาอุเรียสิมันจะเนี่ยพี่เดียวเลยไม่อะไรก็ไม่ติดดอกไม่เราไม่เอาเชียร์ก่อนไม่พากันมองมูสุดท้ายเลยดูเล่นอะไรกันแล้วยุบยาดาบีเนาะว่าก็จะน่าเบื่อละก็จะน่าเบื่อละกูเทียบเทียบเทียบเชียร์เลย ก็ยูนาเอเย่เอ็งอาจจะว่าอาจจะว่าเอาเชียร์อะไรไปว่าผมมาเชียร์เนาะนายไงยี่เนี่ยดูสิ่งที่ต่างอยู่อะไรแล้วที่เชียร์ว่าไม่รู้ชกอะไรสักหนึ่งกูเตะบีดอกเปลี่ยนล้มลุกพงกองกองเลยเรามาดูนี้เชียร์ดูทางบีดอกเอางาไลน์ไม่ใช่เลยไลน์ใช่เดียวมั้งทายงาเปลี่ยนเลยซีเอสซีมาช่วยช่วยสุดท้ายเบลล์เบลล์เบลล์ตั้มหามาเลย เบ้เบ้ตั้มหามาบอลลูนไฟสีอะไรเนี่ยอายุอะไรสุดอ่ะกูมาจำไม่ได้เนี่ยลูกงาพี่ว่าชิจิเลยไม่รู้หูตัวเอ้ยอะไรไม่รู้จำไม่ได้จำไม่ได้จีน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 ไม่ได้
ตอนนั้นไก่มีพยายามร่างกายยังด่าแต่ผมจะไม่เอาลูกตั้งมาอามาลีตอนนั้นยังต้องมาสู้กูปีดูอากูยาเลยอาชายาเลยแล้วนั่งไก่ตอนนั้นยังต้องมาเตรียมผิวบลูสีกันจะดุเนี่ยอะไรนี่ใช่เลยปุ๊บสุดอ่ะพอจะดูคุ้มอ่ะแล้วจะน้องจ้าเราก็ง้องส่องลูกเปล่าแบบนี้ไอ้ที่ง้องส่องสุดบลูก็พอกูบลูดีสาวได้เลยฮัลโหลไอ้ดอกเมนูสิ่งนั้นสุดอ่ะวันนี้นักท่องเที่ยวเรียนนี่ก็สิ่งมันตบเส้น สักข้อมันนับเส้นสักข้อมาต้องเส้นสักข้อมานับเส้นสักกูมาตบเส้นไปอยู่กูไปเลยไปอยู่งานรู้น่าอะไรเดี๋ยวนี้งานรู้ยังสิ่งดีๆแต่ไหนงานรู้มาเช่นเจ้าละงานรู้แต่ยังจะพูดมาเสียงสีเดียร์เอียงสีเดียร์ไม่เอาที่เอาไปบ้างผู้พ่อเจ้าให้ไม่ดีละนั่นเราสักกูเลยนั่นเราสักกูเลยอ่ะสุดโจทย์ยังเน้นในปีละไม่คลีว่ากว่าอย่างไม่คลี ก็เหรอจะเอาไปเอาไปเอาไปดีตอนนี้อ่ะคุณจะคุ้มเป็นลงในยาเลยตอนนี้มาหัวกูเป็นเลี้ยงมีดามูสี่เดตอนนี้ที่เอพี่เจตัวปีเดียดวีเจต้าอะไรเพื่อที่ที่สาวบงกูพี่ดูว่าไม่ใช่ปีเดียพิงกูอันที่สี่เดต้าอะไรสี่ยี่ยี่มันจะสี่ยี่ยี่ห้าวเลยพี่ดูว่าตีไปทั่วไปงูต้องขันพี่ดอมาแต่กูไม่พอสาวเนี่ยละพี่เจ สุดหรอที่มาตะชู่เจ้าอย่างรีมาลงยงยี่ยาสูบีคู่ร้องลูกวิจิมเทนเนี่ยลีลงยงยี่สุดหรอเจ้าเปล่าไหมสกายได้มาสูบเขาเด้ลงยงยี่ไม่ชีบอ่ะเช่นมีพัสดุกันเอียงเอาตรงเวียวซีเนี่ยได้ไข่ลูกอาจารย์พักขยันในเนี่ยแต่เมื่อแต่ยังเราเอียงอุริเย่กูแก้มูเอามาเนี่ยเนี่ยลุงยงเนี่ยมีเทมาชีเดปีเดียดวีกาปีเดียมาเขาเด้ตอนนั้นยี่ตมารีแต่ยังจะพูดอย่างลงว่าลุงเล็กคนอภิเษกเด้ลงว่าลงจงมูอภิเษกเด้ ถ้าว่าลงจงยี่อายาสุวิจิมเทนเนลีอามีเป็นเช่นนี้มาตีเนี่ยตูดูเอโก้เจนเช่อภิเษกเรียลเล่มาเอาเนาะโอเคโอเคเอาไปไอ้ดอกเราเจนอะไรกันเมนูปีเดียดีที่มาบ้าเพี้ยนนี่ละทีละทีละบ้าเพี้ยนเลยสับเยาว์เบาไอ้ดอกอันบุรีเอาก็ชินนี่ละปีเดียดีบ้าเพี้ยนนี่ละทีละไอ้บ้าโอเคบ้าเพี้ยนเลยสับเยาว์เบาเลยไอ้ดอกงานน่ะ เราต้องมาเปลี่ยวแบบว่าคุณเปลี่ยวไม่อะเงาเราไม่ติดสิเราไม่เศร้าอ่ะกูว่าเลยเตี้ยวแค่เตี้ยวแค่ยาวดีเนี่ยเปลี่ยวมีเรามาจนเราเนี่ยเปลี่ยวเราเว้ยเลยเว้ยเลยเว้ยเลยแล้วนะปีเดียดีบาปีหลาเลยเว้ยเลยสิอ่ะงาบาเจ้าว่ามือชิบูจะไปเนี่ยแล้วสิปีเดียนางาบอกว่าไม่รู้ตาวงกันทุกตาวงกันสิจ้าแต่ยังตะเคียนบุญไม่เนี่ยแบบสิบปีว่ามาเลยท่าไรบ่เรางาประมาณสุดเราไม่เปลี่ยวเราสูรุจินาลีกูกูเตะถึงจีเนี่ยง
အခုကပီဒီအကောင်းဆောင်ကြီးဆိုပြီးပြောနေတော့အထင်ကြီးလို့လားမေးတာလက်နက်ကင်တော်လည်းရေးသမားဆိုတာပြည်သူအားထားရတဲ့လက်နက်ကင်အဖွဲ့စည်းတစ်ခုဖြစ်ဖို့ဘယ်လိုတည်ဆောက်ထားလဲလို့ဒါပြည်သူကိုမိတ်ဆက်စေချင်လို့လားတက်မေးတာအထင်ကြီးလို့လားပြောတာမဟုတ်ဘူးအဲ့တော့
COC ဘလို့သွားကြမလဲဆိုတဲ့ခါကြတော့လေမင်းတို့ပြောချင်းအောင်ခေါ်မှာပေါ့အင်းငါတို့ကစောကြီးကပြောခဲ့တယ်အဲ့ဒီCAC မှာကျမလဲငါတို့ထည့်ရေးပေးကြတယ်ဒါပေမဲ့မင်းတို့ဘက်ကပုံပုံလေးလည်းမရှိတာကွာတခြားနော်အဲ့ဒီအခုခဏခဏခဏဆိုရင်ကျွန်တော်ဖြတ်မေးပေးစောအဲ့ဒီCOC တိဆောက်ဖို့ဆိုတာချင်းအောင်ကောင်မန်းဆိုတာကအခုကဘသူကဥဆောင်တိဆောက်တာလဲပေါ့ဒါပြည်သူမိတ်ဆက်ပေးခြင်းနဲ့ဒီမှာအခုအနေနဲ့တည်တယ်မတည်ဘူးဆိုတာလဲကွဲပြားသွားတယ်ပေါ့အခုမြေအမျိုးကြီးအနေနဲ့နိုင်ငံရေးအရဥဆောင်တက်ဦးတော့တက်ဦးအဖြစ်နဲ့သွားတယ်ဒါပေမဲ့မြေပြင်စစ်ရေးအရတရင်တက်ဖွဲ့တွေနောက်ဆုံးအညာဒေသစကိုင်းတို့မကွေးတို့မန္တလေးတို့နေပြည်တော်တို့ဒါတွေအားလုံးကိုကုတ်ကဲတဲ
ดูว่าร้านเนี่ยแลนซ์เองแหละที่เว้ยมันได้ไงเราซื้อนี่ราคาจ้าหรอโบทองนี่มีอะไรไหมไอ้โบทองนี่ชกกันโบสวยอุบลีชีอะไรแล้วเนี่ยทอดปลาไหนอะไรแต่ด้วยตอนนั้นทำไมเดี๋ยวตัวโบสวยไงใจเว้ยเนี่ยเขาต้องยืมอะไรสุดเลยที่มันจะชาไปเลยที่ยืมจะไปชาไปเลยแต่เนี่ยคุณเชนเนี่ยจ้าหรอไม่ได้ไม่ชาไม่ได้เลยไม่ได้กว่า จะโน้มไม่ได้ปุ๊บชาไม่ได้เลยไม่จีโม่ไม่จีกว่าไม่จีโม่ไม่จีกว่าจีโม่ไม่จีกว่าจีโม่ไม่จีกว่าไม่งาบ้ามันเป็นจีโม่ไม่จีกว่าเราชวนนายยาบาลเลยส่วนไม่จีโม่ไม่จีกว่าเราบาลุพังกันเลยจีโม่ไม่จีกว่าเซมิล่ะเราบาลของเลยส่วนอะไรจะโน้มไม่ได้กูมีพี่มามีพี่มาซีโอซีตีสองปุ๊บเนี่ยเชียงกงมันตีสองเดียไปมาอ่ะกูอันนี้เนี่ยจีลาบอกเปล่าจีลาสุดแล้วกูรู้ยังที่มีเจ้าอย่างอันโมดีกันเนี่ยพี่มาช้ามาอันยูจีกันเ
ဒီကျောင်းကောင်မန် COC ဆိုတာဘသူတွေကဥဆောင်ချမှတ်ပေးတာလေအော်မင်းရဲ့ငါအစလို့ပေါ်နေတာပဲဒါပေမဲ့အဲ့ဒီဥစ္စာတွေကိုမင်းသိဖို့တော့မတူဘူးကွာအီယာကိုတက်ဆိုင်တဲ့အီယာကိုတို့ဘာလို့ဒီကောင်းဆောင်ပိုင်းနေရတော့သိတယ်ငါတို့ရဲ့ဌာနချုပ်ပုံမှာရှိလဲသိလားသိလားအဌာနချုပ်ဌာနချုပ်အကြီးကြီးပြောနေလေအဖွဲ့စည်းအောင်ဘလို့တည်ဆောက်လဲမိတ်ဆက်ပေးဖို့အချင်းမဟာနာအောင် ไม่ซะเบียอ๋องาตะฉิ่งจ้ะတော့ဘသူอ่ะပါလဲဆိုတာပေါ်လာมาဗောအခုနေမင်းငါပြောတော့ငါ့ကိုငါပေါ်ပြီးတော့ငါတရေပေါ်ဒီဒုက္ခရောက်ကုန်မှာငါရေပေါ်ထောင်ထဲမှာတပုံမင်းတို့လို့ဟိုလွတ်အကျွတ်ထွက်ပြီးပြီးတော့အောက်ကရေပေါ်တွေမြောက်ပေးခြင်းတိုင်းမြောက်ပေးပြီးတော့လှုပ်ခြင်းတိုင်းလှုပ်ခိုင်းတဲ့နေရာမှာငါတို့အဖွဲ့စည်းမပါဘူးပြီးတော့မင်းတို့အခုအဲ့ဒါတော့ ဒီစစ်ဒေတာအလိုက်စစ်ဒေတာအဖွဲ့စည်းထားတာဖြစ်တဲ့အတွက်ဒီအဖွဲ့စည်းတွေအခုမိုဒီအမ်ယူဂျီအောက်မှာမရှိတဲ့တော်လန်ရေးတမားတွေလက်နက်ကင်တော်လန်ရေးတမားတွေကိုအဖွဲ့ကြီးကြီးငငယ်အားလုံးကဒီစစ်ဒေတာအလိုက်ကိုကဲမှုအောက်မှာ ဒူရီယာဥဆောင်ချမှတ်တာလေအမ်ယူဂျီအမ်အိုဒီကနေဥဆောင်လုပ်တာလားမဟာမိတ်အီယာအိုတွေကနေဥဆောင်ကိုကဲတာလားဒါအောင်ပြည်သူအရှင်းရှင်းလင်းလင်းမိတ်ဆက်ပေးကြည့်အဲ့ဒါကနိုင်ငံအဖွဲ့လေတန်နဲ့စကားစအဲ့တည်နှိုက်ပုံနှိုက်ပြီးပေါ့နော်ဒါနဲ့အချင်းချင်းလေးကိုနည်းနည်းတော့ပြောပြမယ်အီယာအိုတွေကမပြည့်စုံသေးဘူးအခုစကိုင်းတိုင်းဒေသမှာတော့ဒီ KIA ဘက်ကတော့တော့တအောင်ဘက်ကတော့ဥဆောင်ပြီးတော့လုပ်နေတယ်တို့ KIA ဘက်ကလည်းဆင်းမှုရှိတယ်ပေါ့နော်တချို့ဟာတွေအဲ့တော့မင်းအဲ့လောက်ပဲပြောပြမယ်အီယာအိုတွေကမပြည့်စုံတော့ပဲအီယာအိုတွေလည်းကိုအဲ့ဒါတွေမပြောနဲ့မမေးနဲ့ငါ့ကိုမမေးနဲ့မင်းကိုငါပြောလို့မရဘူးနောက်တစ်ချက်ကမင်းကငါထပ်ပြောပြမယ်ဒီ 2024မှာမင်းတို့အန်ယူဂျီအနေနဲ့ဗမာပိုင်းနယ်မြေကိုလက်ဆုပ်လက်ကမ်းရှိပါသေးလို့ပဲဆုတောင်းတယ် โอเคโอเคအဲ့ဆိုတော့အကိုကျွန်တော်မေးတဲ့စည်ရေးကြီးမှန်းချက်စည်ရေးကိုကဲမှုအပိုင်းမှာစီမံချက်အပိုင်းမှာအကိုမဖြေနိုင်လို့မဖြေတာရတယ်ထားလိုက်တော့ဒါဆိုအကိုပြောတဲ့ဗမာပိုင်းနယ်မြေဆိုတော့ကျွန်တော်တို့ဒီဗမာပိုင်းဖွဲ့စည်းပုံကိစ္စသွားကြရအောင်ဖွဲ့စည်းပုံကိစ္စသွားရအောင်အဲ့ဒါအကိုတို့ဘက်ကနေပြီးမှဒါတောင်းဆိုတာတွေကျွန်တော်ကြားရမြင်ရတွေ့ရတယ်ပေါ့နော်ဒါဗမာပြည်နယ်ဖ
ွဲရေးဆိုတာမှာအခုကာလမှာဗမာပြည်နယ်ဖွဲ့ဖို့ဆိုတာဘယ်လိုအတည်ပြုပြီးဘယ်လိုဖွဲ့စည်းမှာလဲဗမာပြည်နယ်အပြင်ကိုတိုင်းရင်းသားပြည်သူလူထုရဲ့ပြည်နယ်တွေရောအတည်ပြုဖွဲ့စည်းပြီးသွားပြီလား2008ဖွဲ့စည်းပုံခြေကံဥပဒေအောက်ကနေဖွဲ့စည်းထားတဲ့ပြည်နယ်တွေမှာအတည်အလင်းယတိပြတ်ပြည်နယ်တတ်မှတ်ပြီးသွားပြီလားဒီမှာဗမ
มาปีเลชีอันนี้ทำมาส่วนใหญ่นะท้องเชื่อพ่อจีบองเชื่อกันอุบลีกูตอนแรกปีดูเรียลงว่าเลติมขันนอร์ปีเดียวตัวแต่ยังรับปีเนรีอาลงว่าเลปีเนมตั้มมาอย่างเดียวนักกูเส้นเส้นเอ็งเลยเลือกเกรงกันตั้มมาปีหาเรตุลเอ็มไก่สวยท่าเรเนมีเจ้าวงเนรมิตตั้มมาจัดดอกสีเดอะคุณเลชีมาเป็ดตุเปิลูพ่อจีทำมาเลพ่อจีเยสุรามา อันยุ่งจีอันนี้เนี่ยพ่อจีบอกว่าที่ก้าจ้าละล่ะที่ตอนนี้อันเนี่ยแต่ฮะสัตว์พี่แม่เพื่อเรื่องชาติเอาที่ก้าท่าตอนนี้เอาเงินบุยมันจะที่ตัวจ้ามาละอันที่มาควบคุมแบบนี้ที่บุลูอัดเดียบอ่ะกูประมาณปีเนี่ยพ่อยิ่งสุดแล้วเจ้าเนี่ยตายแล้วปีเนี่ยพ่อพี่ว่าบีละอะไรเด็กเจ้าล่ะพ่อพี่ว่าบีละไอ้ดอกสุดแล้วตายแล้วปีเนี่ยมาปีเดียวสุดแล้วเช่นนี้บ่ เอ้เขาบีประมาณปีนี้ปีเดียวตรงนี้ล่ะไม่บอกสูรจินาเปลี่ยนหน้าเราอะไรส่วนใหญ่อายุจีก็ช้ามาได้แล้วแม่เขาบีกับเปลี่ยนไหมอายุจีก็ช้ามาได้แล้วแม่มีเพียงสั้นเฉพาะกว่าไอ้สั้นเฉพาะกูเป็นเส้นยาวตัวบีเลยไม่รู้ไม่รู้กับเปลี่ยนไหมเป็นเส้นยาวตัวบีเลยอ่ะที่ไหนล่ะไอ้เราก็เปลี่ยนจังที่ชาแนลเราไม่เปลี่ยนไม่รู้อายุจีไม่อันมูดีจ้าแล้วแม่ ไม่รู้อายุจีอันมูดีเจ้าไม่รับเยอะหรอมาละอันมูดีอายุจีกันเลยวิโดแล้วแม่ไม่รู้สั้นเฉพาะเป็นเส้นไหนเตะตัวอะไรลูกอะไรอีกอย่างที่เตี้ยงเอาเปลี่ยวเปล่าผมก็ไม่ตีลูกอะไม่ตีเจ้าสองเลยมั้งวะอะกูเปลี่ยวละประมาณกูน่าก็อายุสั้นเฉพาะกูน่าก็อายุสั้นอะไรด่าเลยประมาณปีเนี่ยมาไปดูว่าเอาเช่ามาเลยสัวจะนอนมาตั้งหลักแข็งเลยเปลี่ยวเลยสุดแล้วด่าเลี้ยวเปลี่ยวเช่นลูกอย่างประมาณปีเนี่ยไปดูว่าเอาเช่าไม่สุดล
ตอนนั้นยึดแต่อู่ลูกเบี้ยวมาเนาะตอนนั้นยึดแต่อู่พี่เจ้สรุปพี่เนี่ยพ่อจีเย่เนี่ยพ่อจีบอกมุสุรากาที่น้องสู้สู้ยาปอบเอาลามาอธิบิลุยามาสรุปตอนนี้ล่ะอีอาโอริมหาไม่ดีกันที่ตอนนั้นยิ่งมาอันยูจีเนี่ยเลือดเอ็ปปาวินเดียร์พี่เนี่ยพ่อยี่ล่ะพ่อจีบอกอันยี่ล่ะตอนนั้นยึดอันไหนยาบุอันยี่กูแต่ฮันซาตาพี่แม่จีอันเลือดกู ส่วนหนึ่งยี่นายบีโรมาล้วนเลยกูช้ามันนายแม่แต่ยาอุบลีดีจินต้องนายแม่หลังสิ่งนี้ตัวเชียงกงมันเนี่ยตัวมาละอ๋อซอยซอยดีเพื่อเรื่องชาตานี่ตัวมาละพ่อจีบอกเนี่ยตัวมาละอดีมาเกวียนเอากูไปดูเลยไม่สบายเงี้ยกูเลยเปลี่ยนวะมาอยู่ด่าเรื่องลูดีด่าเรื่องมาอ๋อลูโอ้มาเจอเรื่องน้ำเลยเรื่องลูดีเว็บปาร์ลาเรื่องข้าจารอชอบกูนะนับแต่เช่นนั้นอ๋อลูชอบอะไรข้าจารอไปดูเรื่องเววาละ ไอ้เราสูโลจินาการีแล้วที่มีโน้ตตัวนี้เนี่ยมาตัดจีอะรวยนี่เลยไปดูเลยเววานี่เลยตอนนี้จะพูดเอ้าซูนี่เนี่ยลีดีซีโอซีโร่โอบิโร่ตัวคนอะไรเนี่ยเชื่อเนี่ยเชื่อเนี่ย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 เนี่
ไอ้เนาะสโลจินาก็ COC ကိုအရင်သွားဖို့អော်တယ်ဗောနော်ဟုတ်ပြီအဲ့ဒါ COC ဘာကြောင့်អော်လာလဲအဲ့ဒါအသေးပဲအနှံ့ဆိုင်လေးပြောဒီခါနဲ့မိတ်ဆက်ပေးလိုက်လေအဲရဲဘော်ရဲဘော်ဝင်လာပြီမင်္ဂလာပါအေးโอเคကိုအဲ့ဆိုလိုချင်တာ ပါစောက်လုံးမှမဖြစ်တဲ့ခါကြတော့COC ဆိုပြီးတော့ခေါင်းစဉ်ပြန်អော်လာတာမဟုတ်ဘူးလားတေချာပြန်စဉ်းစားတော့ရှင်လမ်းပြညီပုံဆက်လက်ချက်ဆိုတာကအမ်ယူဂျီအားထုတ်ပြန်တာလားမင်းတို့အမ်ယူဂျီအမ်အိုဒီကနေပြီးတော့အခုအမ်ယူစီစီကနေပြီးတော့လမ်းပြညီပုံဆက်လက်ချက်ဆိုပြီးတော့အမ်ယူဂျီကអော်လိုက်တယ်អော်လိုက်တဲ့အချိန်မှာအဲ့ဒီလမ်းပြညီပုံဆက်လက်ချက်ကိုဘယ်အစ်မကြီးတက်သွားတယ်အဲ့ဒီလ
Ala so, ari usah memeti usah sorry berkuah mengau dah jual sekarang mana ini dok. อ่ะกูบอกแล้วสกาล่ะอันยูจีอ่ะปิดดูไม่เสร็จมีชาปะได้อไปล่ะอ่า
Aku tahu yang itu di cai mabe, apa juga mah tahu yang kami lampir si mama hobi. Aku kopiora aku cie lepa. Aku kopiora amuji ya lampir mi bau si jin setengah cah surau dah. Amuji ale lachwa si mama hobi le. Aku tahu yang le ale gawe. So aku kopiora segala. Amuji a topian le cawya la. COC surau mah. Ti COC ti sao ye apa ima? Is amuji ga mati amodi ga mati sao ye mana ya? COC aku wajar ya melu jora la, COC aku way wami ti sao jawa lu tay tu nala. Di mana kau biar aku jawa me? COC sura bahale, di mana aku kahre meisa be? Aku le mewiya pergi tu kupi dau, no? Oh, amuj di lambi ame bau sana cah sura, amuj ya pedu aku meisa ati pergi rama sampai atai, jono jom me eh jangu. Jangan biar mereka ajar aku. Tapi mereka tak ikhlas dua pihak usul mereka ni bima terbiarlah ni ajar yang mereka. Cuma macam ni, macam lor ni ajar yang ni pihak lo. Eh, bang dua biar mah bang cem ni ubi, no? Aku leh mimpi apa pergi tu kubi, nengah ini nak leh lu dia, no? Ada jangan ni lor biar biar lo sendiri mah. Bang cem ni, bang cem ni, bang cem ni, show drama ni dia muka show drama. Tola ye nak ni apa? Ada aku solat biar jenah ni. Siapa siapa? Ada yang ada aku. Bidu ni, adi COC adi boleh ada, boleh. Okay, okay. COC solo ni, COC sah itu solo. Di ngaruh tu sekarang tu lah ni, engah tu kau tu ah. Ngaruh SPD aje, adi udah pun ngah, pun ngaruh. Bau, ngaruh mana? Pun ngah kah? Ngaruh apa? Ngaruh siapa? Nampaknya itu bau.